ຮ້ອນເນາະ. ເດັກນ້ອຍ ໂອ້ ດີຫຼັບ. ສ່ຳໜຶ່ງກໍບໍ່ໄດ້ກິນໄດ້ ຄັນບໍ່ ບ່າວນາເບຍຫຼັບແລ້ວ ບ່າວໄທກ້າກໍຫຼັບ. ໄປຊື້ເນາະ. ແມ່ນແຫຼະ. ບໍ່ໄດ້ມີໃຜມາແຈກ. ບໍ່ມີ ບໍ່ມີໄດ໋ ມີແຕ່ຊຸມເຮົາພີ່ນ້ອງ. ມີແຕ່ຊື້ກິນເອງ. ປົກກະຕິເຮົາເຮັດແບບນີ້ກໍດີແລ້ວ ແຕ່ວ່າວັນທີ 1 ນະ ຄົນມາຫຼາຍ ຄົນມາໂຮງທານອາດຈະຫຼາຍເນາະ. ອັນນີ້ເຮົາກໍເຮັດ ອັນນີ້ມັນຈະໄດ້ກິນ ເຮັດ ຄົນໃນບ້ານເຮົາເອງເນາະ. ແມ່ນ. ແລ້ວກໍມື້ນີ້ກໍມີບ້ານສັດທາເດ້ເພິ່ນມາ. ບ້ານໃດມາມື້ນີ້? ຈັກບ້ານໃກ້ໆເຮົານີ້ແຫຼະ ບ້ານນີ້ນະ ພວກຜູ້ເຖົ້າເຫັນບໍ່? ອັນນັ້ນແມ່ນພວກຜູ້ເຖົ້າເພິ່ນຢູ່ສິນນະ ບ້ານສັດທາ. ມື້ນີ້ເພິ່ນກໍເອົາຂອງມາ ເອີ້ນເອົາຂອງມາຫຍັງ ສັງຄະທານ ເພິ່ນມາສັງຄະທານ ເອົາເຄື່ອງ ເອົາເຂົ້າປາອາຫານແຫ້ງ ພວກຜັກ ພວກໝາກຫຸ່ງ ອີ່ຫຍັງຫັ້ນເດ້ ເພິ່ນເອົາມາສັງຄະທານ. ແມ່ນ. ເພິ່ນມາສັງຄະທານພີ່ນ້ອງເອີຍ ມາຊ່ອຍ ປາແດກແປ້ງນົວມີຄົບ. ກິນນ້ຳເດີ ນັ້ນ ຕົກໃຈເດ້ພີ່ນ້ອງ. ຈັກແພັກ ຈັກແພັກ? ຮະ? ສອງບໍ່? ເອີ. ເອົາແພັກໜຶ່ງ ເອົາໄປແພັກໜຶ່ງ. ແຕ່ຍັງບໍ່ໄດ້ຈ່າຍຕັງຊຸປານີຫຼອກ ຈັກເພິ່ນຊື້ແພັກເທົ່າໃດພີ່ນ້ອງ ແລ້ວຈັ່ງຊິຈ່າຍ ແສນປາຍເນາະ 2 9 18 ແສນແປດບໍ່? ບໍ່ນາງ ແມ່ນບໍ່? 2 9 18 ເນາະ 180,000 ໃຫ້ໄປເລີຍ 200,000 ໄມ່ຕ້ອງທອນເນາະ. ໃຫ້ໄປເລີຍ ໜູໃຫ້ແສນໜຶ່ງ. ນ້ອງດາວ ນ້ອງດາວໃຫ້ແສນໜຶ່ງ. ໃສ່ເທື່ອນວ່າມາກິນນ້ຳຢູ່ວັດ. ງານເລີຍພີ່ນ້ອງ. ໂພນ ແມ່ໃຫຍ່ລາ ລະວັງເຕະຕໍ່. ຢ່າເອົາມາຊູນກັນແນວນັ້ນ ຕັ້ງນະ ຢ່າເອົາປາກຊູນກັນ. ເອົາໄວ້ກໍໃໝ່. ກະໂຕກມັນນູນ ກະໂຕກນະມັນນູນກາງ ມັນນູນກາງ. ກາບສະບາຍດີເດີຄ່ະພີ່ນ້ອງ ມາພົບພໍ້ກັນອີກແລ້ວກັບຊ່ອງສາວຈິວບ້ານນານະຄະພີ່ນ້ອງຄະ. ວັນນີ້ເປັນວັນທີ 28 ເມສາຍົນນະຄະພີ່ນ້ອງ. ມື້ນີ້ແມ່ນຊຸມເຮົາໄດ້ມາລົງທານນ້ຳນະ. ຂອງໃຜນະ? ຂອງໃຜ? ລົງມາລົງທານນ້ຳພີ່ນ້ອງເນາະ. ຊຸມບ່າວບອຍເພິ່ນກະໄດ້ມາເຮັດໂຮງທານເຂົ້າປຽກນະຄະພີ່ນ້ອງ. ຕອນນີ້ກຳລັງຕົ້ມ ກຳລັງຂຸ້ນຂ້ຽວຕົ້ມເຂົ້າປຽກຢູ່ນະຄະ ທາງຫົວໜ້າບອຍນະຈ້ານະ ໃສ່ແວ່ນສີ ໃສ່ແວ່ນຕາ. ແມ່ໃຊ້ໂທລະສັບຂ້ອຍເດ້. ບັນຍາກາດດີນະພີ່ນ້ອງ ມື້ນີ້ລິມໂຂງ ສອງໝໍ້ໃຫຍ່ໆ ໝໍ້ຍັງບໍ່ເດືອດຊ້ຳພີ່ນ້ອງ. ຫາກະອັນນັ້ນ ຫາກະຕົ້ມ ຫາກະດັງໄຟເນາະ. ໄອ້ບອຍມາຮອດແຕ່ເຊົ້າພຸ້ນບໍ່ອ້າຍ? ໄອ້ບອຍມາຮອດແຕ່ເຊົ້າພຸ້ນບໍ່? ປະມານ 20 ນາທີນີ້ແຫຼະ. ໂອ້ ເດັກຫາກະຫຼັບ ຫາກະໄດ້ລົງມາ ເຮົາກະໄດ້ ເດັກນ້ອຍຫາກະນອນ. ນີ້ເພິ່ນຈະມາເຮັດ ຊິມາໃຫ້ເຮັດກັບອັນແມ່ລູກອ່ອນ. ອຸ້ຍ ຫາກະຫຼັບ ຫຼັບພ້ອມກັນເບິດສອງ. ໃຜໄດ້ພໍ່ມັນຢູ່ ພໍ່ມັນຢູ່ບໍ່ມື້ນີ້? ພໍ່ບັກນາເບຍຢູ່ ຊັ້ນລະເຮົາ ໂອ້ຍ ຕາຍໂລດ ແຕ່ລະມື້ແຕ່ລະວັນນະເຮົານະ. ເຮົາມີພີ່ນ້ອງ ບັນຍາກາດລິມຂອງ ມື້ນີ້ໃຜຮ້ອນກະໂດດນ້ຳ ໃຜຮ້ອນກະໂດດນ້ຳຂອງພີ່ນ້ອງເອີຍ. ທາງນີ້ກໍກຳລັງເຮັດນ້ຳ ທາງສາວສຸປານີກຳລັງເທນ້ຳ. ເບິ່ງ ໂອ້ຍ ເຫັນແຕ່ຫຼັງໄອ້ເຕ້ຍບ້ານນາ ບໍ່ເຫັນຫຍັງດອກ. ໃກ້ໂພດ ໃກ້ກໍໄດ້ບາງນະ ໂພດໂພ ພໍດີນີ້ຊ້ຳ. ຂໍຈອກແດ່ ລົງທ້າຍທາງນີ້ນະ ຂໍຈອກຈ້າ ໃຫ້ຈອກມີອັນ ຈະຖ່າຍ ຖ່າຍເຫັນແຕ່ກົ້ນ. ເອີ ຂອງປານີ ຄືງາມແທ້ມື້ນີ້. ໂດຍ ຄຸນແມ່ສອນຄ່ະ ຄຸນແມ່ສອນກໍມາ. ວັນທີ 1 ເປັນມື້ປົງສົບເດີ ວັນທີ 1 ນະ. ໂດຍ ແມ່ສອນ ຄຸນແມ່ສອນສວຍມາກເລີຍຄ່ະ. ບ່າວເຕ້ຍບ້ານນາ ບ່າວເຕ້ຍບ້ານນາກໍມາວັນນີ້ ມາພ້ອມດ້ວຍຄູ່ລັກໃຊ່ໄໝ? ບ່າວບາງກໍພ້ອມດ້ວຍຄູ່ລັກ ແຕ່ສາວຈິ້ວບໍ່ມີຄູ່ຮັກເດີຄ່ະ ໂສດຕະຫຼອດ. ພໍ່ໃຫຍ່ມາແຕ່ໃນນີ້ຜູ້ດຽວ. ບໍ່ມີພໍ່ໃຫຍ່. ບໍ່ມີເດ້ ພໍ່ໃຫຍ່ກໍມານຳເບິ່ງ. ນີ້ພໍ່ໃຫຍ່ມາ ນີ້ມາກັບຜູ້ສາວສາມຄົນ. ວ້າ ພໍ່ໃຫຍ່ ພໍ່ໃຫຍ່ກໍມາຮ່ວມ. ເບິ່ງ ຖ່າຍເອົາທາງນັ້ນກ່ອນ. ໃຫ້ຊູເຮົາບັງກ້ອງ ຖ່າຍເອົາຄົນງາມກ່ອນເດີ. ມາ ຄົນງາມ ຄົນງາມ ຄົນງາມກຳລັງວຸ່ນວາຍຕອນນີ້ນະ. ໃຫ້ຜູ້ຊາຍເອົາໄປ ໃຫ້ຜູ້ຊາຍເອົາໄປລູກ ເອົາປົນກັນທຸກສີ. ສາວຈິ້ວຍັງໄມ່ໄດ້ຈ່າຍຕັງສຸປານີເລີຍນະເນຍ. ໄອ້ບາງກຳລັງຊິຍໍໄປ ບໍ່ແມ່ນຢູ່ພຸ້ນບໍ່? ເພິ່ນຢູ່ຄົນລະກຸຕິໃດ໋ ບາງເພິ່ນບໍ່ທັນລວມກັນນີ້ ເຫັນບໍ່? ຄືເພິ່ນຢູ່ແນວນີ້ ຢູ່ຄົນລະກຸຕິ ເພາະວ່າເພິ່ນບໍ່ທັນເພນ ບັດເພນແລ້ວເພິ່ນເຂົ້າໄປລວມກັນ. ພຸ້ນກໍຕ້ອງໄປພຸ້ນ ພຸ້ນໄອ້ບາງ ພຸ້ນ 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 ໄປໂລດ ເລາະໄປເລີຍພຸ້ນ. ເພິ່ນຫາຢູ່ເຢັນ ທາງເທິງໄດ້ສະ ໄອ້ບາງ ແມ່ອອກໄດ້ສະ ແມ່ອອກທາງເທິງໄດ້ສະ. ໃຫຍ່ສັນ ຫາກແຊບຢູ່ໄດ້ແຫຼະບໍ່? ຈອກກໍເຮັດຕະປູຢູ່ ຈອກສາວສຸປານີເລືອກໄດ້ນີ້ເນາະ ເຮັດຕະປູຢູ່ເນາະ. ສັນໆປູ ສາວປານີລາວ ສາວປານີລາວມັກແນວນີ້. ໂອ້ຍ ຢູ່ໃນຄົວມັນກໍຊິມີເບິດແລ້ວເນາະ. ແມ່ນຫຍັງ? ເກືອ ເອົາເກືອ ເອົາຫຍັງແດ່? ກາບລົງໄດ້ໄໝ? ໂອ້ຍ ກູຫາກະຈັບກ້ອງ ບອກກູໄປຫາຢູ່ເລີຍ. ເອົາເຂົ້າອອກ ເອົາຈັບເຂົ້າອອກປານນີ້ ເອງເອົາເຂົ້າຫັ້ນເດ້ ພະໂຕກຫຼາຍຢູ່ ຫຼາຍຢູ່ ພະໂຕກເຮົານະຫັ້ນເດ້. ນັ້ນ ເອົາຖ້ວຍວັດ. ສອງຊອງ ຊອງອະໄລເຫລອ? ຊອງລະ 1000 ຄ່ະ. ຫຶ ເດ້ ອັນ ໃຜຢາກກິນເຂົ້າເດ້ນະ ຍໍມາແຫຼະ ພາເຂົ້ານະ ໄປແມ ໃຜຢາກກິນເຂົ້າ ປັ່ນກິນເດີ. ແກງໜໍ່ໄມ້ ຕຳບັກຫຸ່ງ ອ້ອມຫົວຕານ ປະມານນີ້. ປົ່ນເຫັດໄປບໍ່ທັນ ນາງໄດ້ມາຈານໜຶ່ງ. ອໍ ສາວເອີຍໄດ້ປົ່ນເຫັດແນວແຊບ ເພິ່ນເອົາຂຶ້ນແວ່ນໃສ່ພາເຂົ້າໃຫ້ຍາຄູເບິດແລ້ວ. ຕອນນີ້ບ່າວມີກຳລັງເອົາອັນເຂົ້າເສັ້ນເຂົ້າປຽກລົງໝໍ້ ຫອມເປັນຕາແຊບອີ່ຫຼີພີ່ນ້ອງປ້ອງປາຍ. ເຊຟມືທອງ ເຊຟກະທະຫຍັງ? ເຊຟກະທະຫຍັງ? ເຊຟກະທະທອງ. ສ່ຳຊິລົ້ນໝໍ້. ໝູຍໍ ຜັກຕັ້ງສາຍ ຄືນຊາຍ. ໃຜເປັນເຈົ້າຂອງໝໍ້ ມີຊື່ໃຜລະຜູ້ນັ້ນເປັນຜູ້ຜັດ. ມັນບໍ່ທັນໃຈປານນີ້ ໃສ່ຖ່ານນັ້ນເພື່ອສີໂພດ ໃສ່ພື້ນຜັດໄວ. ຕ້ອງຜັດໝໍ້ຊ່ອຍກັນຊະກ່ອນເດີ ຈັ່ງໄດ້ບຸນ. ຜັດໝໍ້ຂາວແລ້ວໄດ້ບຸນຫຼາຍວ່າຊັ້ນ ພີ່ນ້ອງປ້ອງປາຍ. ປານນີ້ລາວຫັກເອງລາວວ່າ. ຜູ້ໃດເປັນເຈົ້າຂອງໝໍ້? ສາວປານີເປັນເຈົ້າຂອງໝໍ້ ສາວຈິ້ວເປັນເຈົ້າຂອງເຕົານະຄະ. ເຕົານີ້ບໍ່ສົນ ລົ້ນໂລດເຕົານະ. ແມ່ນຫັ້ນແຫຼະ ສອງໝໍ້ໃຫຍ່ໆເລີຍພີ່ນ້ອງ. ເຂົ້າປຽກ ກິນເຂົ້ານີ້ແມ່ ກິນພ້ອມ. ຍາຄູຫັ້ນບໍ່ທັນສັນ ຍາຄູເພິ່ນຍັງສວດຢູ່ ພໍ່ອອກສັນກ່ອນ ພໍ່ອອກສັນກ່ອນ. ກິນຫຍັງກໍບໍ່ໄດ້ ເຈັບປາກພີ່ນ້ອງ ເປັນຕຸ່ມໃນປາກ ເປັນຕຸ່ມຢູ່ໃນລີ້ນ ກິນເຂົ້າກໍບໍ່ໄດ້ ກິນໄດ້ແຕ່ນ້ຳ ໂອ້ຍ. ອີກສີ່ ພີ່ນ້ອງ ແລ້ວໆ ຕອນນີ້ເພິ່ນກໍກຳລັງພາກັນເອົາຂຶ້ນໄປເສີບໃຫ້ຄູບາ. ຄົບແລ້ວ ຄົບແລ້ວ ຄົບແລ້ວ. ບໍ່ນີ້ນະ ຕົວນີ້ກະຈິວຈະກິນເອງນະຄະ ເພາະວ່າແສບປາກ ກິນອັນນັ້ນບໍ່ໄດ້. ມັນເປັນເຮີ້ຍຢູ່ນີ້ ເຫັນບໍ່ຂາວນະ ຮອດໃນ ອົມຢາວິຕາມິນເຊນັ້ນ ບໍ່ທັນໄປຊື້ ເຂົ້າປຽກຄືມາແຊບແທ້ພີ່ນ້ອງປ້ອງປາຍ ແຊບແຮງ. ບໍ່ທັນພໍວະ? ບັນຍາກາດລິມແມ່ນ້ຳໂຂງພີ່ນ້ອງ ແຕ່ວ່າມື້ນີ້ບໍ່ຄ່ອຍມີລົມປານໃດນະຄະພີ່ນ້ອງຄະ. ບ່າວມີກັບບ່າວບອຍກຳລັງຕົ້ມເຂົ້າປຽກ. ນີ້ແມ່ຍາຍ ເຂົ້າປຽກ ແຊບໆ ເດ້ ແຊບໆ ພີ່ນ້ອງ ເຂົ້າປຽກສີມືບ່າວມີ ອະລ່ອຍມາກ. ຊິໄປຮັບລູກຮັບເຕົ້າແລ້ວພີ່ນ້ອງ ສາວຈິວກໍຊິໄດ້ຂໍຈົບຄລິບໄວ້ສ່ຳນີ້ສາກ່ອນນະຄະ. ຈ້າ ຝາກກົດໄລກົດແຊແດ່ເດີຄ່ະ. ຄ່ະ ບາຍບາຍຄ່ະ.